ເຮົາມາຮອດພາຍນ້ຳລົ້ນ ໂຕນີ້ບໍ່ສາມາດທີ່ວ່າຂຶ້ນໄປທ່ຽວນ້ຳຕົກໄດ້ເນາະ ເພາະວ່າເຮົາມາກັບເວລາເຮົາກໍໃກ້ຄ່ຳເນາະ. ຄັນເຮົາລົງມາຈາກພຸ້ນຢ້ານບໍ່ທັນກັບ ຢ້ານມັນຄ່ຳກ່ອນ. ທີນີ້ຄົນກໍເລີ່ມທະຍອຍກັບໝົດແລ້ວເດີ. ນ້ຳຂຽວມໍລະກົດງາມອີ່ຫຼີພີ່ນ້ອງ. ມີບຸນວາສະໜາ ມີຜູ້ໃດອັນນັ້ນຢາກມານັ້ນ ແຊັດມາຖາມໄດ້ເດີ. ເພາະວ່ານ້ຳສີຂຽວນີ້ມັນຊິມີສອງໝ່ອງເນາະ, ໝ່ອງທີ່ເຮົາລົງໄປຄລິບແລກຫັ້ນກະອີກທີ່ໜຶ່ງ ແລ້ວກະຢູ່ເທິງນີ້ອີກທີ່ໜຶ່ງ. ໂຕນັ້ນຫ່າງກັນປະມານກິໂລເດ້ພີ່ນ້ອງ, ກິໂລ 2 ກິໂລນີ້ແຫຼະ ຫ່າງຈາກໂຕນີ້ໄປ. ເຮົາມາຮອບນີ້ຄືຖ່າຍບໍ່ລະອຽດປານໃດເນາະ ເພາະວ່າເຮົາກະຄືວ່າໃຊ້ເວລາມາເດີນທາງມາກວ່າຊິຮອດນີ້ກໍຈົນຄ່ຳເນາະ 4 ໂມງ. ເອົາ ຈັ່ງໃດກໍຢ່າ ແຕ່ວ່າຮອບໜ້າເຮົາຊິມາເກັບກ່ຽວພາບຄວາມຊົງຈຳນຳກັນອີກເທື່ອໜຶ່ງເນາະ. ຍັງຊິມາອີກເດີພີ່ນ້ອງເດີ. ມີແຕ່ຜູ້ແຊຜູ້ສາວຜູ້ບ່າວເນາະ ເພາະວ່າເພິ່ນເປັນມາເປັນຄູ່ເປັນຄູ່ ມາຫຼິ້ນນ້ຳຕົກກັນຍາມຊ່ວງແລງໆ. ໄດ້ສຳພາດເພິ່ນແຕ່ລະຄົນ ເພິ່ນວ່າ ໂອ້ ຕອນແລງນະມານັ່ງຫຼິ້ນຢູ່ນີ້ໄດ໋ອ້າຍ ເພິ່ນວ່າ ມ່ວນໄດ໋ ເພິ່ນວ່າ. ເບິ່ງດີໆເດີພີ່ນ້ອງເດີ ຂ້າງເບິ່ງນັ້ນນະ ມີແຕ່ອັນນັ້ນໃດ໋ ມີແຕ່ຄົນໄດ໋ນັ່ງຢູ່ນະ ນັ່ງຫຼິ້ນນຳໜ້າຜາຍເນາະ. ເຮົາກໍບໍ່ສາມາດທີ່ວ່າຊິໄປຖ່າຍເພິ່ນໄດ້ເນາະ ເພາະວ່າເຮົາບໍ່ໄດ້ຂໍອະນຸຍາດເພິ່ນ. ແຕ່ລະຄົນກໍຍັງຫຼາຍຄົນ ປະມານ 50 60 ຄົນນີ້ແຫຼະຍັງຢູ່. ຄົນຫຼາຍແຕ່ລະມື້ເພິ່ນວ່າ ຢູ່ນີ້ບໍ່ເຄີຍຂາດຄົນເພິ່ນວ່າ ຄົນມີຕະຫຼອດ. ຍາມຊ່ວງແລງໆ ເຂົາຊິມາຫຼິ້ນນ້ຳກັນເພິ່ນວ່າ.